ງຄົນຈະບອກວ່າ ສ່ຳວັນເກີດກໍໃຫ້ເປັນດຣາມາ. ຢາກຈະບອກຈັ່ງຊີ້ນະພີ່ນ້ອງ, ບາງຄົນນະ ຢ່າງຄົນໄທຈັ່ງຊີ້ ເຂົາຈະບໍ່ຄ່ອຍຊີຣຽສເລື່ອງວັນເກີດວັນຫຍັງເດ້ພີ່ນ້ອງ. ລິນນະເຂົ້າໃຈຢູ່, ແຕ່ວ່າສຳລັບນັກທຸລະກິດ ຫຼືວ່າພວກອິນຟູຄຣີເອເຕີ ຫຼືວ່າຈັ່ງໃດຈັ່ງຊີ້ ເຂົາຈະສຳຄັນທຸກງານນະພີ່ນ້ອງ. ອັນນີ້ຄືເວົ້າພາບລວມໆເນາະ, ພູດເຖິງວ່ານະ ພາບລວມໆ. ແຕ່ບາງຄົນທີ່ເຂົາບໍ່ຊີຣຽສເນາະ, ຕັ້ງແຕ່ສະໄໝດັ້ງເດີມອີ່ຫຍັງຈັ່ງຊີ້ນະ, ແຕ່ພໍ່ແຕ່ແມ່ເຮົາບ້ານນອກບ້ານນາຈັ່ງຊີ້ ເຂົາກໍຊິບໍ່ໃຫ້ຄວາມສຳຄັນໃນວັນເກີດເທົ່າໃດ. ເພາະວ່າຫຍັງ? ເພາະວ່າເຂົາເຈົ້າບໍ່ຄ່ອຍມີເງິນມີທອງ ຊິຈັດວັນເກີດອີ່ຫຍັງ ບໍ່ມີດອກວັນເກີດ. ຢ່າງລິນນີ້ ລິນບໍ່ມີດອກວັນເກີດ, ແຕ່ນ້ອຍເທົ່າໃຫຍ່ລິນບໍ່ມີ, ບໍ່ເຄີຍມີເລີຍ. ແລ້ວກໍລິນກໍເລີຍແບບບໍ່ໄດ້ໃຫ້ຄວາມສຳຄັນ, ເພາະວ່າລິນນະບໍ່ໄດ້ເປັນຄົນສຳຄັນຂອງສາທາລະນະ ຫຼືວ່າອີ່ຫຍັງທັງນັ້ນ. ແລ້ວກໍຄອບຄົວລິນເປັນຄອບຄົວທີ່ຈົນ. ນັ້ນລະ ມັນກໍຊິມີຄຳຖາມວ່າ ເອົາ ວັນເກີດມັນສຳຄັນແຮງປານນັ້ນຕິ? ຄືຈັ່ງຊິເກີດດຣາມາຈັ່ງຊັ້ນຈັ່ງຊີ້? ພີ່ນ້ອງ ມັນສຳຄັນຢູ່ເດ້ ສຳລັບນັກທຸລະກິດ. ແລ້ວກໍຍິ່ງຖ້າມາຢູ່ເມືອງນອກຈັ່ງຊີ້ນະ ຫຼືວ່າມີຄະດີອີ່ຫຍັງຊີ້ ຢ່າງລິນນະມີຄະດີນະ ຢູ່ນໍເວຈັ່ງຊີ້ເນາະ. ຍາມເຂົາຖາມຈັ່ງຊີ້ ເພາະວ່າລິນມີຄະດີກ່ຽວກັບຄອບຄົວເນາະ ມັນກໍບໍ່ແມ່ນຄະດີໃຫຍ່ດອກ, ແຕ່ວ່າເຂົາຈະມີຄຳຖາມຂຶ້ນມາເດ້ ວັນເກີດຄຸນໃຫ້ອະໄລສາມີບ້າງ? ຄຸນໃຫ້ອະໄລຄອບຄົວບ້າງ? ຄຸນຈັດງານວັນເກີດໄໝ? ຖ້າຄຸນບໍ່ມີວັນເກີດ ແປກ ເຂົາວ່າຊີ້ເດ້ ແປກເນາະ ວັນສຳຄັນຂະໜາດນີ້ ທຳໄມຄຸນໄມ່ມີ? ທຳໄມໄມ່ມີວັນພິເສດອະໄລເລີຍ? ເຂົາຈະວ່ານະ ຂະໜາດຈຳວັນເກີດຄົນໃນຄອບຄົວບໍ່ໄດ້ນີ້ ຍັງກາຍເປັນເລື່ອງໃຫຍ່ເດ້ພີ່ນ້ອງ. ເພາະສະນັ້ນທຸກຄົນໃຫ້ຄວາມສຳຄັນວັນແຕ່ລະວັນນະບໍ່ຄືກັນເດ້ ມັນກະແຕກຕ່າງກັນ. ຖ້າຍິ່ງເກີດວ່າໄປຄອບຄົວໃດທີ່ມີການແຕກແຍກ ເຂົາກະຍິ່ງຕ້ອງການ ມັນກະຍິ່ງຕ້ອງສຳຄັນມາກໆເລີຍເດ້ ສຳລັບວັນສຳຄັນໆຂອງເຂົາ ວັນພິເສດຂອງເຂົາຈັ່ງຊີ້. ເພາະຫຍັງ? ເຂົາຢາກມີກິດຈະກຳຮ່ວມກັນ ເຂົາຢາກມີວັນພິເສດ ເຂົາຢາກເຈີຄອບຄົວ ເຂົາຢາກເຈີໂນ່ນນີ້ນັ້ນ ມັນສຳຄັນຕໍ່ຊີວິດເຂົາມາກໆເລີຍ. ເໝືອນກັບມັນມີພະລັງອະ ມັນມີພະລັງ. ຍິ່ງຖ້າເກີດວ່າເປັນຄອບຄົວທີ່ພໍ່ແມ່ແຍກທາງກັນ ກໍຢາກໄດ້ລູກມາຢູ່ ມາຮ່ວມ ມາສັງສັນຈັ່ງຊີ້ນະ ເໝືອນກັບມັນເປັນພະລັງບາງຢ່າງເດ້ພີ່ນ້ອງ. ເໝືອນກັບຊີວິດເຮົາກຳລັງທໍ້ ເຮົາໄມ່ໄດ້ເຈີລູກນະ ເຮົາຄິດເຖິງລູກມາກຈັ່ງຊີ້ນະ ເຮົາກໍຢາກ ວັນເກີດນີ້ເຮົາຢາກຈະເອົາລູກມາຮ່ວມສະໜຸກຮ່ວມສັງສັນ. ຈິງໆແລ້ວບາງເທື່ອຮອດ ແຕ່ບາງເທື່ອບາງຄົນເນາະ ຢາກພໍ້ລູກຫຼາຍຈັ່ງຊີ້ ໂອ້ຍ ໃຝ່ຝັນຢາກໃຫ້ແຕ່ມີວັນສຳຄັນຂອງເຈົ້າຂອງ ເພື່ອທີ່ຈະໄດ້ອ້າງ ແລ້ວກະໄດ້ເອົາລູກມາວ່າຮ່ວມ. ຕົວເອງນັ້ນຮອດແຕ່ບໍ່ຢາກມີວັນເກີດດ້ວຍຊ້ຳ ແຕ່ດ້ວຍເຫດຜົນທີ່ວ່າຢາກມີໂມເມັນທີ່ມີລູກບ້າງ ມາຮ່ວມສັງສັນ ຫຼືວ່າລູກ ຫຼືວ່າຄອບຄົວ ມາຮ່ວມສັງສັນ ມາຮ່ວມຈອຍ ສະແດງຄວາມຮູ້ສຶກ ມັນສຳຄັນມາກໆຕໍ່ຊີວິດຄົນຄືກັນເດ້ພີ່ນ້ອງ. ເພາະວ່າມັນເຫດຜົນຕ່າງກັນເນາະ ມັນຊິສະຫຼຸບໃຫ້ກັນສູ່ຄົນເລີຍ ມັນກໍບໍ່ໄດ້ອະເນາະ ເພາະວ່າຕ່າງຄົນກໍຕ່າງຄິດ ຕ່າງຄົນກໍຕ່າງມຸມມອງຫັ້ນນະ. ຄວາມສຳຄັນມັນກໍເລີຍແຕກແຍກອອກໄປ ບາງຄົນກໍຊິວ່າບໍ່ສຳຄັນ ບາງຄົນກໍຊິວ່າສຳຄັນ ແຕ່ສຳລັບຫຼາຍໆຄົນ ມັນສຳຄັນ ມັນຊິໄປສະຫຼຸບໃຫ້ເຂົາບໍ່ໄດ້ດອກພີ່ນ້ອງ ວ່າສ່ຳນີ້ ສ່ຳວັນເກີດກໍເກີດດຣາມາ ບໍ່ແມ່ນ. ເຈົ້າບໍ່ໄດ້ລື່ນເລິກໜາບາງອີ່ຫຍັງມາກມາຍນີ້ ເຈົ້າຊິໄປສະຫຼຸບຕອນສຸດທ້າຍແຄ່ວ່າວັນເກີດແລ້ວເກີດດຣາມານີ້ບໍ່ໄດ້ດອກພີ່ນ້ອງ. ເຈົ້າຕ້ອງສຶກສາ ແລ້ວກໍຕ້ອງເຂົ້າໄປເລິກໆ ເຈົ້າຈັ່ງຄ່ອຍຊິບໍ່ມີຄຳຖາມວ່າສ່ຳນີ້ກໍມາດຣາມາບໍ່ ກະເນາະ ແຕ່ລະຄົນມັນຄິດບໍ່ຄືກັນ. ຖ້າບໍ່ໄດ້ຮູ້ຈັກໃນຄອບຄົວ ຫຼືວ່າຊີວິດເຂົາທີ່ແທ້ຈິງ ກໍບໍ່ຕ້ອງຖາມດອກວ່າເປັນຫຍັງ ຄືສ່ຳວັນເກີດກໍມາເກີດດຣາມາເນາະ. ບາງຄົນກໍຊິເວົ້າຈັ່ງຊີ້ ກໍຖ້າບໍ່ຖືກກັບໃຜ ໃຜກໍຈະບໍ່ຮູ້ຄວາມຮູ້ສຶກຕ່າງໆນານາ ຊີວິດຂອງໃຜຂອງມັນຈັ່ງຊີ້ນະ. ຊີວິດຂອງເຈົ້າ ເຈົ້າກໍວ່າທຸກສ່ຳຂອງເຈົ້າ ແຕ່ຄົນອື່ນກໍວ່າຂອງເຈົ້າບໍ່ທຸກຄືກັນ. ບາງຊີວິດເຂົາຊີຣຽສກັບຊີວິດ ຊີຣຽສກັບບາງສິ່ງບາງຢ່າງຈັ່ງຊີ້ນະ ເຮົາຊິໄປສະຫຼຸບໃຫ້ເຂົາບໍ່ໄດ້ດອກເນາະ. ທຸກສິ່ງຢ່າງມັນມີທີ່ມາ ແລະກໍທີ່ໄປ ທຸກຄົນມີເຫດຜົນຂອງແຕ່ລະຄົນ. ເຮົາຊິໄປສະຫຼຸບເຫດຜົນຂອງຜູ້ນັ້ນຜູ້ນີ້ໃຫ້ສ່ຳວ່າສ່ຳນັ້ນສ່ຳນີ້ ບັນຫາສ່ຳນີ້ກະສ່ຳນັ້ນບໍ ອີ່ຫຍັງຈັ່ງຊີ້. ຂະໜາດບັນຫາຂອງລິນ ສຳລັບລິນມື້ກ່ອນ ລິນເອົາວ່າຍິ່ງໃຫຍ່ແຮງເລີຍ. ບາງຄົນກໍວ່າບັນຫາແຄ່ເນີ້ຍ ທຸກຄົນທຸກບັນຫາມັນໃຫຍ່ສະເໝີສຳລັບພວກທີ່ເຈີຢູ່ ແລ້ວກໍຢູ່ໃນເຫດການນັ້ນ. ຖ້າຜູ້ໃດບໍ່ໄດ້ຢູ່ໃນເຫດການນັ້ນ ມັນກໍຈະບໍ່ຮູ້ສຶກວ່າມັນຍິ່ງໃຫຍ່ດອກ. ແຕ່ຖ້າເຮົາຜ່ານພົ້ນມາແລ້ວ ເຮົາມອງກັບໄປ ບາງເທື່ອເຮົາກໍຈະຮູ້ສຶກຫົວເລາະເຈົ້າຂອງ, ບາງເທື່ອເຮົາກໍຈະຮູ້ສຶກພູມໃຈເຈົ້າຂອງ ຜ່ານຊ່ວງນັ້ນມາໄດ້ຍັງໄງ. ແຕ່ຖ້າຂະນະທີ່ເຮົາຍັງເຈີຢູ່ເນີ້ຍ ມັນເປັນເລື່ອງໃຫຍ່ແຮງໆເລີຍໃດ໋. ແມ້ກະຊິເປັນບັນຫາເລັກນ້ອຍທີ່ສາມາດຈະເຄຍ ຫຼືເຂົ້າໃຈ ຫຼືວ່າແກ້ໄຂໄດ້ງ່າຍໆ ມັນກະໃຫຍ່ເດ້ພີ່ນ້ອງ. ບໍ່ຖືກກັບໃຜ ໃຜກໍບໍ່ຮູ້ ກໍເວົ້າງ່າຍໆແຄ່ນີ້ລະ. ພູດເຖິງວ່າ ເພາະວ່າທຸກບັນຫາມັນຍິ່ງໃຫຍ່ສຳລັບພວກທີ່ເຈີ, ແຕ່ຖ້າເຈີແລ້ວກໍຜ່ານມາແລ້ວ ມັນກໍບັນຫາເລັກນ້ອຍ. ກະຈັ່ງໃດກໍຂໍໃຫ້ທຸກຄົນຜ່ານພົ້ນກັບບັນຫາທີ່ເຈີ ຫຼືວ່າເລື່ອງທັງຮ້າຍແລະບໍ່ຮ້າຍ ກໍຂໍໃຫ້ຜ່ານພົ້ນໄປດ້ວຍດີກັນສູ່ຜູ້ສູ່ຄົນ. ຊີວິດເຮົາເກີດມາ ເຮົາກໍຕ້ອງເດີນໜ້າພີ່ນ້ອງ, ຊິໄປຢ່ຳເທົ້າ ຫຼືຈົມຢູ່ກັບຄວາມທຸກຢູ່ຕະຫຼອດ ມັນເປັນໄປບໍ່ໄດ້ດອກ. ທຸກບັນຫາເຂົ້າມາ ມັນຍິ່ງເຮັດໃຫ້ເຮົາເຂັ້ມແຂງ ແລະແຂງແກຮ່ງຂຶ້ນ. ພຽງແຕ່ວ່າເຮົາຢ່າໄປຍຶດຕິດກັບສິ່ງສິ່ງນັ້ນກໍແລ້ວກັນ, ເຮົາເດີນໜ້າ. ບາງເທື່ອຖ້າຍັງແກ້ບໍ່ໄດ້ກໍປ່ອຍຜ່ານສາກ່ອນ, ແລ້ວເຮົາກໍຄ່ອຍໆແກ້ໄຂໄປທີລະເປາະ ທີລະເປາະ, ດຽວມັນກໍຜ່ານພົ້ນໄປດ້ວຍດີພີ່ນ້ອງ. ຂໍເປັນກຳລັງໃຈໃຫ້ສູ່ຜູ້ສູ່ຄົນເດີຈ້າເດີ. ສ່ຳນີ້ລະຈ້າ ສຳລັບຄລິບນີ້, ດຽວພົບພໍ້ກັນໃໝ່ຄລິບຕໍ່ໄປຈ້າ.